ນາຍົກອະນຸທິນຕີກັບนะคะ ไม่อนุญาตให้แรงงานกัมพูชาที่ใบอนุญาตหมดอายุอาศัยอยู่ในประเทศไทย ตามที่รัฐบาลก่อนได้เสนอไว้ใน ครม. เมื่อวันที่ 19 สิงหาคม 2568 ค่ะ คุณผู้ชมมาติดตามเรื่องนี้กันหน่อยนะคะ เรื่องนี้ได้รับการเปิดเผยจากนางสาวไตรสุรี ไตรสรณกุลค่ะ เลขาธิการนายกรัฐมนตรีได้มีการเปิดเผยนะคะ บอกว่านายอนุทิน ชาญวีรกูล นายกรัฐมนตรี และรัฐมนตรีว่าการกระทรวงมหาดไทย ได้สั่งชะลอการลงนามในร่างประกาศกระทรวงมหาดไทย เรื่องของการอนุญาตให้คนต่างด้าวสัญชาติกัมพูชา อยู่ในราชอาณาจักรเป็นกรณีพิเศษค่ะ ตามมติคณะรัฐมนตรีเมื่อวันที่ 19 สิงหาคม 2568 นะคะ ซึ่งเสนอในสมัยรัฐบาลก่อนที่นายภูมิธรรม เวชยชัย รักษาการในตำแหน่งนายกรัฐมนตรีค่ะ ໂດຍນາຍ ມັນຈົບແລ້ວຄັບນາຍ ສຳລັບແຮງງານຂະເໝນເນາະ ບ່າວຕົ້ນຈະໄມ່ຮຽກແຮງງານກຳປູເຈຍ ແຮງງານກຳປູເຈຍມັນຈະຮູ້ເກີນໄປ ແຮງງານຂະເໝນທີ່ມີໃບອະນຸຍາດໝົດຕັ້ງແຕ່ວັນທີ 13 ກຸມພາເນາະ ຄືແຕ່ກ່ອນຄືອະດີດ ຫຼືວ່າຮັກສາການພູມທຳ ເຂົາປະກາດໃຫ້ແຮງງານສາມສັນຊາດເນີ້ຍ ລາວ ມຽນມາ ຂະເໝນເນີ້ຍ ທີ່ມີໃບອະນຸຍາດໝົດຕັ້ງແຕ່ 13 ກຸມພາເນີ້ຍ ໃຫ້ຢູ່ໃນປະເທດໄທເປັນກໍລະນີພິເສດ 1 ປີ ເພື່ອທົດແທນແຮງງານ ຫຼືວ່າເພື່ອໄມ່ໃຫ້ຂາດແຄນແຮງງານ ແຕ່ຕອນນີ້ຄືນາຍົກໜູອະນຸທິນເນາະ ເຂົາປະກາດກ້າວເລີຍວ່າ ໄມ່ໃຫ້ແຮງງານກຳປູເຈຍທີ່ມີໃບອະນຸຍາດໝົດຕັ້ງແຕ່ວັນທີ 13 ກຸມພາເນີ້ຍ ໄມ່ໃຫ້ຢູ່ໃນປະເທດໄທ ທຸກຄົນ ໄມ່ໃຫ້ຢູ່ໃນປະເທດໄທເປັນກໍລະນີພິເສດ ເໝືອນລາວ ມຽນມາເນາະ ໃຫ້ກັບບ້ານ ຫຼືວ່າໃຫ້ຕວດອັດຕະລັກໃໝ່ ເພາະວ່ານາຍົກມອງວ່າຄົນເຫຼົ່ານີ້ເປັນໄພຕໍ່ຄວາມໝັ້ນຄົງຂອງປະເທດ ທຸກຄົນ. ໂອ້ໂຫ ເນາະ ຄືແຮງງານຂະເໝນຕອນນີ້ຢູ່ໃນປະເທດໄທເນີ້ຍ ທີ່ມີໃບອະນຸຍາດໝົດອາຍຸເນີ້ຍ ຄື 100,000 ຄົນ ທຸກຄົນ ຄື 100,000 ຄົນ. ຄືບ່າວຕົ້ນຢາກບອກອິນຟູຂະເໝນວ່າ ໃຫ້ຕຽມຕ້ອນຮັບແຮງງານກຸ່ມແສນເຫຼົ່ານີ້ຈະເດີນທາງກັບປະເທດ ຫຼືວ່າພູມິລຳເນົາ ເພາະວ່າປະເທດໄທເຂົາໄມ່ໃຫ້ຢູ່ແລ້ວຄັບທຸກຄົນ ເຂົາໄມ່ໃຫ້ຢູ່ແລ້ວຄັບ. ຕຳຫຼວດຕວດ ຖ້າບັດຄຸນໝົດອາຍຸ ໂດນຈັບນະຄັບທຸກຄົນ ທີນີ້ໂດນຈັບ ໄມ່ເໝືອນແຮງງານລາວ ມຽນມາ ຄືໃບອະນຸຍາດຂອງຄຸນໝົດ ຄຸນຍັງຢູ່ໄດ້ອີກ 1 ປີ ເພື່ອທົດແທນການຂາດແຄນແຮງງານ. ແຕ່ຂະເໝນເນີ້ຍ ຖ້າຕຳຫຼວດຕວດວ່າບັດຂອງຄຸນເນີ້ຍໝົດອາຍຸ ຄຸນໂດນຈັບ ແຕ່ນີ້ຕໍ່ໄປຄຸນໂດນຈັບແນ່ເນາະ. ຄືບັດອັນນີ້ມັນຄົນລະຢ່າງກັບ MOU ເນາະ ຄົນລະຢ່າງກັບ MOU. ອັນນີ້ຄືບັດ ອັນນີ້ເປັນບັດສີຊົມພູທຸກຄົນ ບັດສີຊົມພູຄືເປັນມະຕິ ຄລມ ເນາະ ມະຕິ ຄລມ ອອກໃຫ້ ຄືເປັນບັດສີຊົມພູ ເຊິ່ງມັນແຕກຕ່າງກັບບັດ MOU. MOU ນີ້ໝາຍຄວາມວ່າໄງກ່ອນ? MOU ກໍຄືລັດຖະບານລະຫວ່າງສອງປະເທດເຊັນສັນຍາ MOU ຮ່ວມກັນເນາະ. ຄືຂອງບ່າວຕົ້ນເນີ້ຍ ຕອນນີ້ຄືເປັນ MOU ນ້ອງມົນກໍເປັນ MOU ເນາະ ແຕ່ວ່າມີວີຊາທຳງານເໝືອນກັນ ມີວີຊາທຳງານເໝືອນກັນ. ແຕ່ວ່າບັດສີຊົມພູເນີ້ຍ ມະຕິ ຄລມ ຄືເປັນບັດສີຊົມພູ ຄືລັດຖະບານໄທອອກໃຫ້ ໂດຍໄມ່ກ່ຽວຂ້ອງກັບລັດຖະບານລາວເນາະ ເອົາຄົນຈາກໃຕ້ດິນຂຶ້ນມາບົນດິນເນາະ. ຄືຕອນບ່າວຕົ້ນໄປທຳບັດສີຊົມພູນີ້ ວັນດຽວໄດ້ໝົດ ວັນດຽວໄດ້ເນາະ ທຳເອກະສານ ຕວດເລືອດເນາະ ຕວດສຸຂະພາບ One Stop Service ວັນດຽວຈົບ. ເຊິ່ງມັນແຕກຕ່າງກັບ MOU ນີ້ MOU ເຮົາຕ້ອງໄປ ຂ້າມໄປຝັ່ງວຽງຈັນເນາະ ຂ້າມໄປຝັ່ງວຽງຈັນ ແລ້ວກໍມາຕວດໂລກທີ່ໜອງຄາຍ ມາສຳພາດທີ່ໜອງຄາຍ ແລ້ວຄ່ອຍເຂົ້າມາ ທຸກຄົນ. ເຊິ່ງມັນແຕກຕ່າງກັນເນາະ. ແຕ່ວ່າແຮງງານຂະເໝນນີ້ ບ່າວຕົ້ນໄມ່ຮູ້ວ່າມີ MOU ຫຼືເປົ່າ ຫຼືວ່າມີແຕ່ບັດສີຊົມພູ ຊຶ່ງມະຕິ ຄລມ ເຂົາອອກໃຫ້ເນາະ ສ່ວນມາກ. ຄືຕອນເນີ້ຍ ບັດສີຊົມພູເຫຼົ່ານີ້ມັນໝົດອາຍຸໄປແລ້ວເນາະ ມັນໝົດອາຍຸໄປແລ້ວ. ເຊິ່ງຂອງບ່າວຕົ້ນກໍໄປທຳ MOU ມາໃໝ່ແລ້ວ ແຕ່ວ່າລັດຖະບານໄທເຂົາຜ່ອນຜັນໃຫ້ ເພື່ອທົດແທນການຂາດແຄນແຮງງານລະຫວ່າງສາມປະເທດເນີ້ຍນະ. ພໍທີນີ້ ກໍບ່າວຕົ້ນຄິດວ່າເນື່ອງຈາກວ່າທະຫານໄທຢຽບກັບລະເບີດນີ້ແຫຼະທຸກຄົນ ທຳໃຫ້ນາຍົກໄມ່ພໍໃຈເນາະ ໄມ່ພໍໃຈ ເພາະວ່າຂະເໝນເນີ້ຍ ມັນໄມ່ມີຄວາມຈິງໃຈເນາະ. ເຊັນສັນຍາສັນຕິພາບ ແຕ່ວ່າເຊັນສັນຍາແຄ່ປາກເປົ່າ ລອບກັດ ລອບແທງ. ເພາະສະນັ້ນແລ້ວ ນາຍົກຈຶ່ງມອງວ່າແຮງງານກຳປູເຈຍ ຫຼືວ່າແຮງງານຂະເໝນຢູ່ໃນປະເທດໄທນີ້ ຖ້າຢູ່ໄປນານໆ ອາດຈະເປັນໄພຕໍ່ຄວາມໝັ້ນຄົງເນາະ ອາດຈະເປັນໄພຕໍ່ຄວາມໝັ້ນຄົງ. ໂທດ ມາ ຕົ້ນຈະໃຫ້ດູ ອະນຸຍາດໃຫ້ແຮງງານກຳປູເຈຍທີ່ໃບອະນຸຍາດໝົດອາຍຸອາໄສຢູ່ໃນປະເທດໄທ ຕາມທີ່ລັດຖະບານກ່ອນໄດ້ສະເໜີໄວ້ໃນ ຄຣມ ເມື່ອວັນທີ 19 ສິງຫາຄົມ 2568 ค่ะ คุณผู้ชมมาติดตามเรื่องนี้กันหน่อยนะคะ เรื่องนี้ได้รับการเปิดเผยจากนางสาวไตรสุรี ไตรสรณกุลค่ะ เลขาธิการนายกรัฐมนตรีได้มีการเปิดเผยนะคะ บอกว่านายอนุทิน ชาญวีรกูล นายกรัฐมนตรี และรัฐมนตรีว่าการกระทรวงมหาดไทย ได้สั่งชะลอการลงนามในร่างประกาศกระทรวงมหาดไทย เรื่องของการอนุญาตให้คนต่างด้าวสัญชาติกัมพูชา อยู่ในราชอาณาจักรเป็นกรณีพิเศษค่ะ ตามมติคณะรัฐมนตรีเมื่อวันที่ 19 สิงหาคม 2568 นะคะ ซึ่งเสนอในสมัยรัฐบาลก่อนที่นายภูมิธรรม เวชยชัย รักษาการในตำแหน่งนายกรัฐมนตรีค่ะ โดยนายอนุทินให้เหตุผลว่าจำเป็นจะต้องมีการตรวจสอบข้อมูลให้รอบด้าน แล้วก็ดำเนินการตามกฎหมายอย่างเคร่งครัดค่ะ นอกจากนั้นเลขาธิการนายกรัฐมนตรียังมีการเปิดเผยนะคะ บอกว่าจากการตรวจสอบหน่วยงานที่เกี่ยวข้องพบว่าตอนนี้เนี่ยมีแรงงานกัมพูชาเกือบ 100,000 คนนะคะ ที่ใบอนุญาตทำงานสิ้นสุดลงตั้งแต่เดือนกุมภาพันธ์ 2568 ค่ะ และไม่สามารถยืนยันตัวตนหรือว่าที่อยู่ได้อย่างชัดเจนนะคะ โดยหากอนุญาตให้อยู่ต่อโดยไม่ผ่านการตรวจสอบ ก็อาจจะส่งผลกระทบต่อความมั่นคงค่ะ รวมไปถึงปัญหาการลักลอบเข้าเมืองหรืออาชญากรรมข้ามชาติด้วยค่ะ ย้อนไปดูมติของคณะรัฐมนตรีเมื่อวันที่ 19 สิงหาคม 2568 กันนะคะ มีสาระสำคัญค่ะ ก็คือการผ่อนผันให้แรงงานต่างด้าวสัญชาติกัมพูชา ลาว เมียนมา และเวียดนามที่ใบอนุญาตทำงานหมดอายุ สามารถอยู่และทำงานต่อได้ชั่วคราวเป็นเวลา 1 ปี เพื่อที่จะบรรเทาปัญหาการขาดแคลนแรงงานค่ะ แต่ยังต้องได้รับการลงนามโดยรัฐมนตรีว่าการกระทรวงมหาดไทยก่อน จึງจะมีผลบังคับใช้ค่ะ ซึ่งเรื่องนี้นะคะ อย่างที่บอก นายกอนุทินตีกลับนะคะ ຮຽບຮ້ອຍຄັບທຸກຄົນເນາະ ຖືວ່າຮຽບຮ້ອຍເລີຍທຸກຄົນ ຮຽບຮ້ອຍ ຄືຂະເໝນຕອນນີ້ຈະບອກວ່າອີກ 100 ປີຄ່ອຍເປີດດ່ານກໍໄມ່ໄດ້ແລ້ວນະຄັບ ເພາະວ່າທາງລັດຖະບານໄທເນີ້ຍຈະສົ່ງແຮງງານຂອງພວກທ່ານເນີ້ຍ ອີກແສນກວ່າຊີວິດເນີ້ຍກັບໄປແລ້ວຄັບທຸກຄົນ ກັບໄປກິນເກືອທີ່ບ້ານຂອງຄຸນແລ້ວຄັບ. ອິນຟລູເອັນເຊີຂະເໝນທີ່ບອກວ່າເງິນເດືອນຂະເໝນ ເງິນເດືອນຢູ່ໃນປະເທດຂະເໝນ ເງິນເດືອນວັນໜຶ່ງ 12 13 ດອນລາເນີ້ຍ ຕຽມຮັບດ້ວຍຄັບ ຕຽມຫາງານໃຫ້ພວກນີ້ດ້ວຍ. ບ່າວຕົ້ນ ຕາມທີ່ບ່າວຕົ້ນສັງເກດເຫັນນະ ຄືຕອນນີ້ເລີ່ມເຂົ້າມາເຍອະແລ້ວທຸກຄົນ ໄມ່ຮູ້ເຂົ້າມາທາງໄຫນເນາະ ເລີ່ມເຂົ້າມາເຍອະແລ້ວ ເພາະວ່າຄົນທີ່ຂັບຊາເລັງຊື້ຂອງເກົ່າເນີ້ຍ ແຕ່ກ່ອນໄມ່ຄ່ອຍມີນະ ຕອນນີ້ມີເຍອະແລ້ວຄັບ ມີເຍອະແລ້ວ ມີເຍອະແລ້ວ. ກ່ອນໄທກັບກຳປູເຈຍຈະມີບັນຫາກັນເນີ້ຍ ຄືເຍອະມາກເນາະ ເຍອະຈິງໆ ອັນສາມລໍ້ຊື້ຂວດຊື້ອະໄລເນີ້ຍ ພໍມາຊ່ວງໜຶ່ງໄມ່ເຫັນ ແຕ່ຕອນນີ້ເລີ່ມມາອີກແລ້ວ ເລີ່ມເຍອະຂຶ້ນອີກແລ້ວ. ພໍນາຍົກລັດຖະມົນຕີປະກາດອອກມາແບບນີ້ ກໍໜາວໆ ຮ້ອນໆ ແລ້ວຄັບທຸກຄົນເນາະ. ຄົນທີ່ທຳງານກໍ່ສ້າງ ຄົນທີ່ທຳງານຮ້ານໄກ່ ຮ້ານໝູເນາະ ໜາວໆ ຮ້ອນໆ ເລີຍຄັບ. ກັບບ້ານຂອງພວກຄຸນໄດ້ເລີຍ ເພາະວ່າເງິນເດືອນທີ່ບ້ານຂອງພວກຄຸນກໍ 10 ກວ່າດອນລາ 13 14 ດອນລາ ເດືອນໜຶ່ງກໍ 400 ຫຼຽນ ຖືວ່າເຍອະນະ. ກັບໄປທຳທີ່ບ້ານພວກຄຸນດີກວ່າເນາະ. ນີ້ແຫຼະທຸກຄົນ ເອົາຈິງເອົາຈັງລະທີເນີ້ຍເນາະ. ບ່າວຕົ້ນກໍຢາກຝາກເຖິງພີ່ນ້ອງຄົນລາວເນາະ ແຮງງານລາວເນີ້ຍ ໃຫ້ທຳຕົວດີໆ ທຸກຄົນ. ຖ້າທຳໃຫ້ຄົນໄທໄມ່ພໍໃຈກໍເປັນແບບນີ້ແຫຼະທຸກຄົນ ເປັນເໝືອນແຮງງານຂະເໝນນີ້ແຫຼະຄັບ ກັບບ້ານເປັນແສນໆ ເນາະ ກັບບ້ານເປັນແສນໆ. ທີນີ້ກໍເປັນໂອກາດຂອງແຮງງານລາວ ແລ້ວກໍແຮງງານມຽນມາແລ້ວຄັບທຸກຄົນເນາະ ມາທຳງານກັນຄັບທຸກຄົນ. ໂອເຄຄັບຜົມ ສະຫວັດດີຄັບ.